ซีซั่นนี้น้าโอ้6ไคลောက်ยောက်ว่ะเฉยมาเบเจิงก็ได้ยောက်နေมาไม่ดีแต่ก็อซีบ้างคั่นมั้นฉิงงาเซวนจินแล้วอ่ะจนเราจ้ะတော့ဟို ဒီကျွန်တော်တို့ကားမောင်းလာတဲ့တန်တန်းဒီခီးတော့မဆောင်လို့လာတန်တန်းတခြားလုံးပါပဲစီကိုဒီလိုမျိုးအကန့်တန့်တဲ့ရောင်းလာတွေတန်းစီဘီဝေးရတယ်ဒါမှလည်းမကြုံဘူးပေါ့အခုဒီလိုအခြေအနေမျိုးကကန့်တန့်တဲ့ရောင်းလာတွေတန်းစီဘီဝေးရတယ်ဒါမှလည်းမကြုံဘူးပေါ့အခုဒီလိုအခြေအနေမျိုးကကန့်တန့်တဲ့ရောင်းလာတွေတန်းစီဘီဝေးရတယ်ဒါမှလည်းမကြုံဘူးပေါ့အခုဒီလိုအခြေအနေမျိုးကကန့်တန့်တဲ့ရောင်းလ
tengah ada Joey.